ܫܠܡܐ ܥܠܝܟܘܢ ܝܠܘܦ̈ܢ ܚܒܝܒ̈ܐ، ܡܢܕܪܫ ܕܥܪܚ ܐܠܝܟܘܢ ܘܫܪܚܚ موضوع ܚܕܬܐ ܝܠܗ ܐܝܟܢܘܬܐ ܕܡܘܙܓܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܩܕܡ ܕܐܘܐ ܕܪܫܐ ܫܪܚ ܗܘܐ ܠܢ ܐܠܝܟܘܢ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܐܡܪ ܗܘܐ ܠܢ ܐܠܝܟܘܢ ܐܢܐ ܫܘܦܢ̈ܐ ܕܡܬܥܒܕܝ ܐܠ ܕܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܐܡܪܢ ܛܠܝܟܘܢ ܝܠܗ ܚܡܫܐ ܢܘܩܙ̈ܐ ܐܢܢܩܝ̈ܐ ܓܘ صفحة 48. ܚܕ ܡܢ ܕܐܢܐ ܢܘܩܙ̈ܐ ܐܢܢܩܝ̈ܐ ܝܠܗ ܫܘܦܐ ܠܦܘܬ ܚܘܕܪܐ ܕܦܬܝܘܬܐ، ܩܡ ܫܩܠܚ ܗܘܐ ܠܗ. ܡܢܕܝ ܬܪܝ ܫܩܠ ܗܘܐ ܠܢ ܫܘܦܐ ܠܦܘܬ ܝܡܐ ܘܐܘܩܝܢܘܣܐ، ܬܠܬܐ ܫܘܦܐ ܠܦܘܬ ܫܢܬܐ ܫܛܚܐ ܕܐܪܥܐ، ܘܐܪܒܥܐ ܐܝܬܠܢ ܥܠܥܠ̈ܐ ܡܘܙܓܝ̈ܐ، ܘܚܡܫܐ ܐܝܬ ܗܘܐ ܠܢ ܟܘܬܠ̈ܐ ܦܘܚܝ̈ܐ. ܐܢܐ ܟܠܝܗܝ ܐܝܬܠܗܝ ܚܕ ܡܥܒܕܢܘܬܐ ܥܠ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܟܠ ܚܕ ܐܝܬܠܗ ܫܪܚܐ ܕܓܢܐ ܕܝܗ، ܩܡ ܫܪܚܚ ܗܘܐ ܠܗ ܐܠܝܟܘܢ ܕܪܣܐ ܕܥܒܪ ܗܘܐ ܠܗ. موضوع ܕܝܢ ܕܝܗ ܝܠܗ ܐܝܟܢܘܬܐ ܕܡܘܙܓܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. طبعا ܐܝܟܢܘܬܐ ܕܡܘܙܓܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܐܟܐ ܐܝܬܠܢ ܦܘܚܐ ܘܚܡܝܡܘܬܐ ܘܢܦܠܬܐ ܝܠܗܝ ܡܢ ܐܢܢܩܝ̈ܐ. ܐܟܐ ܐܝܬܠܢ ܦܘܚܐ ܘܚܡܝܡܘܬܐ ܘܢܦܠܬܐ ܝܠܗ ܡܢ، ܐܟܐ ܐܝܬܠܢ ܝܠܘܦ̈ܐ، ܝܠܗ ܡܢ ܐܢܢܩܝ̈ܐ ܕܐܣܛܘܟܣܐ ܕܡܘܙܓܐ. ܝܠܗ ܡܢ ܐܢܢܩܝ̈ܐ ܕܐܣܛܘܟܣܐ ܕܡܘܙܓܐ. ܝܠܘܦ̈ܢ، ܝܠܗ ܡܢ ܐܢܢܩܝ̈ܐ ܕܐܣܛܘܟܣܐ ܕܡܘܙܓܐ. طبعا ܐܢܐ ܝܠܗ ܐܢܢܩܝ̈ܐ ܕܝܗܢ. ܐܬܚ ܫܩܠܚ، ܐܝܬܠܢ ܩܕܡܝܐ ܦܘܚܐ. ܦܘܚܐ ܘܚܡܝܡܘܬܐ. ܐܝܐ ܦܘܚܐ ܘܚܡܝܡܘܬܐ. طبعا ܐܝܬܠܢ ܐܢܐ ܬܪܝ ܝܠܗ شرح ܕܐܕܝܘܡ. ܫܩܠܚ ܦܘܚܐ، بعدين ܫܩܠܚ ܠܐܟܐ ܚܡܝܡܘܬܐ. ܝܠܘܦ̈ܢ، ܐܟܐ ܐܝܬܠܢ ܦܘܚܐ، ܐܝܬܠܢ شرح ܕܝܗ، مثلا ܐܝܬܠܢ ܡܐܟ ܕܐܡܪܚ ܐܝܬ ܥܠܬܐ ܓܘ ܕܝܗ، ܐܝܬ ܢܘܩܙܐ ܐܢܢܩܝܐ ܓܘ ܕܝܗ. ܐܟܐ ܚܠܦܝ ܨܘܒܐ ܕܦܘܚܐ، ܚܠܦܝ ܨܘܒܐ، يعني اتجاهات ܕܦܘܚܐ، ܦܪܝܣܐ ܘܬܢܝܬܝ ܐܟܐ ܡܢ ܐܩܡܐ ܠܐܚܪܢܐ. ܡܢ ܐܩܡܐ ܠܐܚܪܢܐ. ܐܩܡܐ ܕܣܬܘܐ، ܝܠܘܦ̈ܢ، ܐܩܡܐ ܕܣܬܘܐ، ܐܩܡܐ ܕܣܬܘܐ ܘܪܒܝܥܐ. ܐܟܐ ܐܝܬܠܢ ܐܩܡܐ ܕܣܬܘܐ ܘܪܒܝܥܐ. ܗܘܝ ܦܘܚܐ ܓܪܒܝܝܐ ܡܕܢܚܝܐ. ܗܘܝ ܦܘܚܐ ܓܪܒܝܝܐ ܡܕܢܚܝܐ. ܘܦܘܚܐ ܬܝܡܢܝܐ، ܘܦܘܚܐ ܬܝܡܢܝܐ. ܘܐܟܐ ܐܝܬܠܢ ܘܦܘܚܐ ܦܪܝܣܐ ܓܘ ܐܩܡܐ ܕܩܝܛܐ، ܘܦܘܚܐ ܦܪܝܣܐ ܓܘ ܐܩܡܐ ܕܩܝܛܐ. ܗܘܝ ܓܘ ܬܫܪܝܬܐ. ܗܘܝ ܓܘ ܬܫܪܝܬܐ. ܕܐܟܝ ܗܘܝ ܠܢ؟ ܬܪܨܝ ܡܢ ܦܘܚܐ، يعني ܦܘܚܐ ܕܗܘܝ ܠܢ ܒܐܝܐ ܥܕܢܐ ܗܘܝ ܡܥܪܒܝܐ، ܗܘܝ ܡܥܪܒܝܐ، ܘܦܘܚܐ ܓܪܒܝܝܐ، ܦܘܚܐ ܓܪܒܝܝܐ ܡܥܪܒܝܐ، ܦܘܚܐ ܡܥܪܒܝܐ ܘܦܘܚܐ ܓܪܒܝܝܐ. ܚܕܐ ܓܗܐ ܚܪܬܐ ܗܘܠܗ ܬܢܝܢ ܠܐܠܝܟܘܢ ܦܘܚܐ ܓܪܒܝܝܐ. ܐܟܐ ܐܝܬܠܢ ܐܝܐ ܝܠܗ ܨܘܒܐ ܕܦܘܚܐ. ܐܟܐ ܐܝܬܠܢ ܚܠܦܝ، ܚܠܦܝ ܕܝܠܝܬܐ ܕܦܘܚܐ، ܚܠܦܝ ܕܝܠܝܬܐ ܕܦܘܚܐ. ܘܢܫܒܝ ܥܠ ܩܠܝܡܐ ܠܦܘܬ ܚܠܦܬܐ ܕܨܘܒܝܗܝ. ܚܠܦܬܐ ܕܨܘܒܝܗܝ، ܝܥܢܝ اتجاه ܕܝܗܝ. ܠܦܘܬ ܨܘܒܝܗܝ. ܘܗܘܝ ܦܘܚ̈ܐ ܓܪܒܝܝ̈ܐ. ܘܗܘܝ ܦܘܚ̈ܐ ܓܪܒܝܝ̈ܐ ܡܕܢܚܝ̈ܐ. ܗܘܝ ܪܛܝܒ̈ܐ ܘܚܡܝܡ̈ܐ. ܪܛܝܒ̈ܐ ܘܚܡܝܡ̈ܐ ܝܠܘܦ̈ܐ. ܘܦܘܚ̈ܐ ܕܢܫܒܝ ܡܢ ܡܥܪܒܐ ܩܝܛܐ. ܦܘܚ̈ܐ ܢܫܒܝ ܡܢ ܡܥܪܒܐ ܩܝܛܐ، ܝܥܢܝ ܒܥܕܢܐ ܕܩܝܛܐ، ܗܘܝ ܦܘܚ̈ܐ ܒܪܘܙܐ، ܒܪܘܙܐ، ܗܘܝ ܠܢ ܦܘܚ̈ܐ ܒܪܘܙܐ ܘܚܡܝܡ̈ܐ. ܘܐܟܐ ܐܝܬܠܢ ܝܠܘܦ̈ܢ ܘܢܫܒܝ ܚܕܟܡܐ، ܐܟܐ ܐܝܬܠܢ ܘܢܫܒܝ ܘܢܫܒܝ ܚܕܟܡܐ ܦܘܚ̈ܐ. ܝܠܘܦ̈ܢ، ܘܢܫܒܝ ܚܕܟܡܐ ܦܘܚ̈ܐ ܓܘ ܦܢܝ̈ܬܐ ܛܘܪ̈ܝܐ ܘܪܓܘܠܐ. ܗܘܝ ܕܘܟܬܢܝ̈ܐ. ܝܥܢܝ ܐܢܐ ܦܘܚ̈ܐ ܕܢܫܒܝ ܠܢ ܓܘ ܪܓܘܠܐ ܘܛܘܪ̈ܢܐ ܗܘܝ ܐܢܐ ܦܘܚ̈ܐ ܝܕܝܥܐ ܒܫܡܐ ܕܦܘܚ̈ܐ ܕܘܟܬܢܝ̈ܐ. ܘܦܝܫܝ ܝܕܝܥܐ ܒفراغ. ܐܘ فراغ مهم ܝܠܗ ܝܠܘܦ̈ܢ. ܪܫܒܐ. ܐܟܐ ܢܫܒܝ ܥܠ ܐܓܢܐ. ܐܓܢܐ فراغ. سليمانية. ܐܦ ܐܘܐ ܫܘܐܠܐ ܝܠܘܦ̈ܢ ܗܘܐ ܐܬܝܐ ܚܕ ܫܢܬܐ وزاري. ܐܘܐ ܫܘܐܠܐ ܗܘܐ ܐܬܝܐ ܠܢ ܚܕ ܫܢܬܐ وزاري. ܢܫܒܝ ܚܕܟܡܐ ܦܘܚ̈ܐ ܡܢ ܦܢܝܬܐ ܛܘܪܝܐ ܘܪܓܘܠܐ ܗܘܝ ܕܘܟܬܢܝ̈ܐ. ܝܥܢܝ ܐܢܐ ܦܘܚ̈ܐ ܕܢܫܒܝ ܠܢ ܡܢ ܛܘܪ̈ܢܐ، ܦܢܝܬܐ ܛܘܪ̈ܢܐ ܘܪܓܘܠܐ ܗܘܝ ܠܢ ܐܢܐ ܦܘܚ̈ܐ ܝܠܘܦ̈ܢ ܕܘܟܬܢܝ̈ܐ. ܘܦܝܫܝ ܝܕܝܥܐ ܒܪܫܒܐ. ܐܘܐ ܫܘܐܠܐ ܗܘܐ ܡܐܬܝ ܠܢ فراغ. ܘܕܢܫܒܝ ܥܠ ܐܓܢܐ ܕفراغ سليمانية. ܝܥܢܝ ܐܢ ܐܡܪܝ ܠܘܟܘܢ ܪܫܒܐ ܦܘܚܐ ܕܝܗ ܦܝܫܝ ܝܕܝܥܐ ܕܢܫܒܝ ܥܠ ܐܓܢܐ ܕفراغ، ܕܐܡܪܝܬܘܢ سليمانية. ܝܢ ܕܐܡܪܝ ܠܘܟܘܢ بالعكس. ܠܐ، عكس. ܒܠܟܐ ܕܡܝܬܝ ܠܘܟܘܢ ܐܘܐ فراغ، ܒܠܟܐ ܕܡܝܬܝ ܠܘܟܘܢ ܐܟܐ سليمانية فراغ. ܝܠܘܦ̈ܢ، ܐܟܐ ܫܪܚܢ ܐܠܘܟܘܢ ܐܝܐ ܦܘܚܐ. ܐܟܐ ܐܝܬܠܢ طبعا ܝܠܘܦ̈ܢ ܦܘܚܐ، ܚܠܦܝ ܨܘܒܐ ܕܦܘܚܐ ܘܬܢܝܬܝ ܘܦܪܣܬܐ ܕܝܗܝ ܡܢ ܐܩܡܐ ܠܐܚܪܢܐ. ܐܟܐ ܐܢ ܗܘܐ ܠܢ مثلا ܓܘ ܐܩܡܐ ܕܣܬܘܐ ܘܪܒܝܥܐ، ܐܟܐ ܗܘܝ ܦܘܚܐ ܓܪܒܝܝܐ، ܡܐܟ ܕܐܡܪܚ ܡܕܢܚܝܐ، ܦܘܚܐ ܬܝܡܢܝܐ، ܘܦܪܣܝ ܐܢܐ ܦܘܚܐ ܓܘ ܐܩܡܐ ܕܩܝܛܐ، ܘܗܘܝ ܓܘ ܬܫܪܝܬܐ، ܘܬܪܨܝ ܡܢ ܦܘܚܐ ܡܥܪܒܝܐ. ܝܥܢܝ ܐܢ ܦܘܚܐ ܕܗܘܝ ܠܢ ܬܫܪܝܬܐ، ܗܘܝ ܠܢ ܦܘܚܐ ܡܥܪܒܝܐ ܘܦܘܚܐ ܓܪܒܝܝܐ ܘܡܥܪܒܐ ܘܦܘܚܐ ܓܪܒܝܝܐ. ܝܥܢܝ ܚܕ ܓܗܐ ܚܬܘܪܐ ܕܝܪܕܢ ܡܪܢ ܓܪܒܝܝܐ. ܚܠܦܝ ܕܝܠܝܬܐ ܕܦܘܚܐ، ܝܥܢܝ صفات ܕܝܗܝ. ܐܟܐ ܐܝܬܠܢ ܚܠܦܝ ܕܝܠܝܬܐ ܕܦܘܚܐ. ܐܟܐ ܐܝܬܠܢ ܠܐܟܐ ܡܢ ܐܩܡܐ ܠܐܚܪܢܐ ܘܡܢ ܥܕܢܐ ܠܐܚܪܬܐ. ܕܢܫܒܝ ܠܢ ܘܗܘܝ ܠܢ ܥܠ ܚܠܦܬܐ ܕܝܗܝ ܘܨܘܒܐ ܕܝܗܝ، ܘܗܘܝ ܐܢܐ ܦܘܚܐ ܓܪܒܝܝܐ ܡܕܢܚܝܐ، ܡܐ ܐܣܟܝܡܝ ܗܘܝ ܠܢ؟ ܗܘܝ ܠܢ ܪܛܝܒܐ ܘܚܡܝܡܐ. ܘܦܘܚܐ ܕܢܫܒܝ ܡܢ ܡܥܪܒܐ، ܡܐܟܐ ܐܝܬܠܢ ܒܩܝܛܐ ܦܪܝܫܐܝܬ، ܗܘܝ ܐܢܐ ܦܘܚܐ ܒܪܘܙܐ ܘܚܡܝܡܐ. ܐܝܓܗ ܕܢܫܒܝ ܠܢ، دائما ܝܕܥܝܬܘܢ ܐܢ ܗܘ ܦܘܚܐ مثلا ܕܐܬܐ ܠܢ ܒܩܝܛܐ ܕܐܟܝ ܗܘܐ ܠܢ؟ ܗܘܐ ܠܢ ܦܘܚܐ ܒܪܝܙܐ ܘܚܡܝܡܐ. ܡܐܟ ܕܗܕܝܐ ܕܝܠܗ ܐܝܬܠܢ مثلا ܩܝܛܐ، ܝܠܗ مثلا ܦܘܚܐ ܕܝܢ ܒܪܘܙܐ ܘܚܡܝܡܐ. ܐܟܐ ܢܫܒܝ ܚܕܟܡܐ ܦܘܚ̈ܐ ܡܢ ܦܢܝ̈ܬܐ ܕܛܘܪ̈ܢܐ ܘܪܓܘܠܐ. ܝܥܢܝ ܐܦ ܓܘ ܦܢܝ̈ܬܐ ܕܛܘܪ̈ܢܐ ܘܪܓܘܠܐ ܢܫܒܝ ܠܢ ܦܘܚ̈ܐ ܘܗܘܝ ܕܘܟܬܢܝ̈ܐ. ܠܐ ܗܘܝ ثابت، ܕܘܟܬܢܝ̈ܐ ܗܘܝ. ܘܦܝܫܝ ܝܕܝܥܐ ܐܢܐ ܦܘܚ̈ܐ ܒܫܡܐ ܕܪܫܒܐ. ܐܢ ܐܡܪܝ ܠܢ ܦܘܚܐ ܕܪܫܒܐ، ܢܫܒܝ ܠܢ ܥܠ ܐܓܢܐ ܕܡܢܝ؟ ܐܝܢܝ ܡܕܝܢܬܐ ܕܐܡܪܝܬܘܢ؟ ܢܫܒܝ ܠܢ ܥܠ ܐܓܢܐ ܕܣܠܝܡܢܝܐ. ܕܝܠܝܟܘܢ ܝܠܘܦ̈ܐ، ܕܐܗܐ ܕܝܪܚ ܐܠ موضوع ܕܝܢ ܕܝܠܗ ܐܟܐ ܚܡܝܡܘܬܐ. ܚܡܝܡܘܬܐ ܝܠܘܦ̈ܢ ܐܦ ܐܝܐ ܝܠܗ ܡܢ ܐܝܟܢܝܘܬܐ ܕܡܘܙܓܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܚܡܝܡܘܬܐ، مثلا ܡܨܚ ܐܡܪܚ ܚܠܦܐ ܡܨܥܐ ܕܚܡܝܡܘܬܐ ܐܩܠܝܡܐ ܡܢ ܦܢܝܬܐ ܠܐܚܪܬܐ. ܡܢ ܦܢܝܬܐ ܠܐܚܪܬܐ. ܘܡܢ ܐܩܡܐ ܠܐܚܪܢܐ. ܡܢ ܐܩܡܐ ܠܐܚܪܢܐ ܝܠܘܦ̈ܢ، ܡܢ ܐܩܡܐ ܠܐܚܪܢܐ. ܒܗܝ ܡܨܥܐ ܕܚܡܝܡܘܬܐ، ܡܨܥܐ ܕܚܡܝܡܘܬܐ، ܡܨܥܐ ܕܚܡܝܡܘܬܐ ܓܘ ܕܫܬܐ ܚܠܦܐ ܡܢ ܛܘܪܐ، ܡܢ ܛܘܪܐ. ܘܐܦ ܚܠܦܐ ܕܪܓܐ ܕܚܡܝܡܘܬܐ ܓܘ ܐܩܡ ܐܣܬܘܐ، ܐܦ ܚܠܦܐ ܕܪܓܐ ܕܚܡܝܡܘܬܐ ܡܢ ܣܬܘܐ ܠܩܝܛܐ. ܝܠܘܦ̈ܢ، ܚܡܝܡܘܬܐ ܐܦ ܐܠܗ ܝܠܗ ܐܝܟܢܝܘܬܐ ܕܡܘܙܓܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܡܠܡܪܢ ܦܘܚ̈ܐ ܘܐܟܐ ܐܝܬܠܢ ܚܡܝܡܘܬܐ، ܐܟܐ ܚܠܦܐ ܡܨܥܐ ܕܚܡܝܡܘܬܐ ܓܘ ܐܩܠܝܡܐ ܡܢ ܦܢܝܬܐ ܠܐܚܪܬܐ ܘܡܢ ܐܩܡܐ ܠܐܚܪܢܐ، طبعا ܗܝ ܚܠܦܐ. ܡܨܥܐ ܕܚܡܝܡܘܬܐ ܓܘ ܕܫܝܬܐ، طبعا ܚܠܦܐ ܡܢ ܛܘܪ̈ܢܐ. ܠܐ، ܚܡܝܡܘܬܐ ܐܢ ܕܚܙܚ ܠܗ ܓܘ ܕܫܝܬܐ ܠܐ ܝܠܗ ܡܐܟ ܕܝܠܗ ܓܘ ܛܘܪ̈ܢܐ. ܘܐܦ ܚܡܝܡܘܬܐ ܕܪܓܐ ܕܝܗ ܚܙܚ ܠܗ، ܕܪܓܐ ܕܚܡܝܡܘܬܐ ܐܝܡܢ ܗܘܝܐ ܓܘ ܣܬܘܐ ܠܐ ܝܠܗ ܡܐܟ ܕܝܠܗ ܓܘ ܩܝܛܐ. ܝܠܘܦ̈ܢ، ܦܘܪܡܐ ܠܘܟܘܢ، ܐܟܐ ܝܠܗ ܐܘܐ واجب ܕܐܝܬܠܢ ܐܝܟܢܝܘܬܐ ܕܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ. ܐܟܐ ܐܝܬܠܢ ܩܡ ܫܪܚܚ ܠܗ ܐܠܘܟܘܢ، ܦܪܩܐ ܝܠܗ. ܐܬܚ ܚܙܚ، ܠܐܟܐ ܐܝܬܠܢ ܐܝܟܢܝܘܬܐ ܕܚܡܝܡܘܬܐ ܓܘ ܐܩܡܐ ܕܣܬܘܐ. طبعا ܐܟܐ ܐܝܬܠܢ، ܡܪܐ ܠܘܟܘܢ ܝܥܢܝ مثلا ܟܡܐ ܡܛܝܐ، ܝܥܢܝ ܝܢ مثلا ܐܝܟܐ، ܐܝܢܝ ܝܪܚܐ ܒܘܫ ܗܘܐ ܠܢ ܝܪܚܐ ܩܪܝܪܐ ܓܘ ܕܐܩܡܐ ܕܣܬܘܐ، ܐܘ ܐܝܢܝ ܝܪܚܐ ܒܘܫ ܗܘܐ ܠܢ ܚܡܝܡܐ ܒܥܕܢܐ ܕܩܝܛܐ. ܦܐ ܐܟܐ ܐܝܟܢܝܘܬܐ ܕܚܡܝܡܘܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܗܘܝܐ ܒܬܪܝ ܐܕܫ̈ܐ، ܐܝܟܢܝܘܬܐ ܕܚܡܝܡܘܬܐ ܓܘ ܐܩܡܐ ܕܣܬܘܐ ܘܐܝܟܢܝܘܬܐ ܕܚܡܝܡܘܬܐ ܓܘ ܐܩܡܐ ܕܩܝܛܐ. ܐܝܬܠܢ موضوع ܐܝܟܢܝܘܬܐ ܕܚܡܝܡܘܬܐ ܓܘ ܐܩܡܐ ܕܣܬܘܐ، ܘܐܝܬܠܢ ܐܝܟܢܝܘܬܐ ܕܚܡܝܡܘܬܐ ܓܘ ܐܩܡܐ ܕܩܝܛܐ. ܝܥܢܝ ܐܟܐ ܠܩܨܕܐ ܐܝܢܝ ܝܪܚܐ ܒܘܫ ܩܪܝܪܐ ܝܠܗ ܘܐܝܢܝ ܝܪܚܐ ܒܘܫ ܚܡܝܡܐ ܝܠܗ. ܘܐܦ ܐܟܐ ܬܪܘܬܢܝ ܐܢܐ ܬܪܝ ܐܩܡ̈ܐ، ܐܢܐ ܬܪܝ ܐܝܟܢܝܘܬ̈ܐ ܗܘܐ ܐܬܝܐ ܫܘܐܠܐ ܐܠ ܕܝܗ ܒܘܬ فراغات، ܘܝܠܗ ܐܝܟܢܝܘܬܐ ܕܚܡܝܡܘܬܐ ܓܘ ܐܩܡܐ ܕܣܬܘܐ ܘܐܝܟܢܝܘܬܐ ܕܚܡܝܡܘܬܐ ܓܘ ܐܩܡܐ ܕܩܝܛܐ ܝܠܘܦ̈ܢ. ܐܟܐ ܐܝܬܠܢ ܐܝܟܢܝܘܬܐ ܕܚܡܝܡܘܬܐ ܓܘ ܐܩܡܐ ܕܣܬܘܐ، ܫܪܚܚ ܠܗ ܩܕܡܝܐ. ܡܨܥܐ ܕܚܡܝܡܘܬܐ ܝܠܘܦ̈ܢ ܓܘ صفحة 50 ܐܝܬܠܘܟܘܢ. ܡܨܥܐ ܕܚܡܝܡܘܬܐ ܝܠܗ ܒܝܪܚܐ ܕܟܢܘܢ ܬܪܝܢܐ. ܝܥܢܝ ܡܨܥܐ ܕܚܡܝܡܘܬܐ ܡܐ ܠܩܨܕܐ ܠܐܟܐ؟ ܝܥܢܝ ܝܪܚܐ ܒܘܫ ܩܪܝܪܐ. ܐܟܐ ܡܨܥܐ ܕܚܡܝܡܘܬܐ ܓܘ ܐܩܡܐ ܕܣܬܘܐ. ܝܥܢܝ ܐܟܐ ܠܩܨܕܐ ܝܪܚܐ ܒܘܫ ܩܪܝܪܐ. ܝܪܚܐ ܒܘܫ ܩܪܝܪܐ. ܠܐ ܚܫܒܝܬܘܢ ܐܚܬܘܢ ܐܝܢܝ ܝܪܚܐ ܒܘܫ ܫܚܝܢܐ، ܠܐ، ܝܪܚܐ ܒܘܫ ܩܪܝܪܐ ܝܠܗ ܟܢܘܢ، ܝܠܗ فراغ ܕܗܘܐ ܠܘܟܘܢ، ܟܢܘܢ ܬܪܝܢܐ. ܝܥܢܝ ܐܝܢܝ ܝܪܚܐ ܟܢܘܢ ܬܪܝܢܐ؟ ܝܥܢܝ ܝܪܚܐ ܕ1. ܗܠ ܐܝܢܝ ܝܪܚܐ ܝܗܘܐ ܩܪܝܪܘܬܐ؟ ܗܠ ܝܪܚܐ ܕ3 ܓܘ ܣܬܘܐ. ܝܥܢܝ ܐܟܐ درجات حرارة ܪܒܐ ܗܘܝ منخفض. ܕܝܠܝܟܘܢ؟ ܘܡܫܪܝ ܐܟܐ، ܡܐܟ ܕܐܡܪܢ ܩܪܝܪܐ ܝܠܗ ܡܢ ܝܪܚܐ ܕ1 ܗܠ 3، ܕܪܓܐ 100 ܓܘ ܡܫܪܝܐ صلاح الدين. ܓܘ ܡܫܪܝܐ صلاح الدين. ܓܘ ܡܫܪܝܐ صلاح الدين. ܟܡܐ ܝܠܗ تقريبا ܡܨܥܐ ܕܚܡܝܡܘܬܐ ܓܘܝܗܝ؟ ܝܠܗ 9.9. 9.9. ܐܟܐ ܝܠܗ ܐܝܐ ܡܨܥܐ ܕܪܓܐ ܕܚܡܝܡܘܬܐ. ܘܓܘ ܚܢܩܝܢ، ܐܟܐ ܐܝܬܠܢ، ܘܓܘ ܚܢܩܝܢ ܒܐܣܟܡܐ ܓܘܢܝܐ ܟܡܐ ܬܪܚܫܚ ܘܓܘ ܚܢܩܝܢ. ܝܥܢܝ ܓܘ صلاح الدين ܘܓܘ ܚܢܩܝܢ ܐܝܬܠܢ ܐܢܐ ܡܨܥܐ ܕܕܪܓܐ ܕܚܡܝܡܘܬܐ، ܝܥܢܝ ܫܘܦܢ̈ܐ ܕܐܝܬܠܢ ܐܟܐ ܩܪܝܪ̈ܐ. ܝܠܘܦܢ، ܠܐܟܐ ܐܝܟܢܝܘܬܐ ܕܚܡܝܡܘܬܐ ܓܘ ܐܩܡܐ ܕܣܬܘܐ، ܡܨܥܐ ܕܚܡܝܡܘܬܐ ܐܡܪܢ ܓܘ ܐܩܡܐ ܕܣܬܘܐ، ܗܘܝܐ، ܡܐܟ ܕܐܡܪܚ ܕܪܓܐ ܒܘܫ ܩܪܝܪܬܐ ܘܗܘܝܐ ܝܪܚܐ ܒܘܫ ܩܪܝܪܐ، ܝܠܗ ܟܢܘܢ ܬܪܝܢܐ. ܡܨܥܐ ܕܚܡܝܡܘܬܐ 1 ܠ3، ܐܝܐ 1 ܠ3 ܝܠܗ ܓܘ صلاح الدين. ܓܘ ܡܕܝܢܬܐ ܕصلاح الدين، ܡܫܪܝܐ ܕܝܗ. ܘܐܟܐ ܓܘ ܚܢܩܝܢ ܝܠܗ 9.9. ܐܝܐ ܝܠܗ ܕܚܢܩܝܢ، 9.9، ܗܘܝܐ ܓܘ ܚܢܩܝܢ. ܘܐܟܐ ܟܡܐ ܬܪܚܫܚ، ܝܠܘܦܢ ܥܠܬܐ ܝܠܗ ܓܘ صفحة 50، ܟܡܐ ܬܪܚܫܚ ܨܘܒ ܓܪܒܝܐ ܘܓܪܒܝܐ ܡܕܢܚܐ ܕܐܩܠܝܡܐ، ܒܨܪܝ ܕܪܓܐ ܕܚܡܝܡܘܬܐ ܛܡܐ. ܝܥܢܝ ܠܡܐ ܟܡܐ ܕܐܙܠܚ ܠܕܓܪܒܝܐ ܘܓܪܒܝܐ ܕܐܩܠܝܡܐ ܕܟܘܪܕܣܬܢ ܕܪܓܐ ܕܚܡܝܡܘܬܐ ܟܐ ܗܘܝܐ ܒܨܘܪܬܐ، ܝܥܢܝ ܒܘܫ ܟܐ ܗܘܝܐ ܩܪܝܪܐ ܐܢܐ ܫܘܦܢ̈ܐ. ܐܟܐ ܐܝܬܠܢ نقطة ܩܕܡܝܬܐ ܐܝܬܠܘܟܘܢ 1 ܘ2 ܓܘ صفحة 51، ܐܘܐ ܦܘܢܝܐ ܕܐܘܐ سؤال ܝܠܗ. ܐܟܐ ܐܝܬܠܢ ܥܠܬܐ ܟܡܐ ܬܪܚܫܚ ܨܘܒ ܓܪܒܝܐ ܘܓܪܒܝܐ ܡܕܢܚܐ ܝܠܘܦܢ ܝܠܗ ܕܐܩܠܝܡܐ، ܒܨܪܐ ܕܪܓܐ ܕܚܡܝܡܘܬܐ. ܘܗܝ ܕܥܪܐ ܠܢ ܬܪܝ أسباب ܪ̈ܫܝܐ. ܚܕ ܡܢܝܗܝ ܟܡܐ ܬܪܚܫܚ ܨܘܒ ܓܪܒܝܐ ܘܓܪܒܝܐ ܡܕܢܚܐ ܐܡܪܢ ܪܝܡܝ ܐܪܥܬܐ ܘܥܠܝ. ܝܥܢܝ ܟܡܐ ܕܐܙܠܚ ܠܗ اتجاه ܕܓܪܒܝܐ، ܐܪܥܬܐ ܕܝܢ ܟܐ ܦܝܫܝ ܪܡܢ̈ܐ ܘܕܪܓܐ ܕܚܡܝܡܘܬܐ ܟܐ ܒܨܪܐ. ܡܢܕܝ ܬܪܝ ܐܝܬܠܢ ܢܦܠܝ ܦܢܝܬܐ ܓܪܒܝܝܐ ܕܐܩܠܝܡܐ، ܠܦܢܝܬܐ ܕܗܘܝ ܒܘܫ ܪܚܝܩܐ ܡܢ خط ܕܫܘܝܘܬܐ. طبعا ܟܡܐ ܕܐܣܩܚ ܠܗ ܓܪܒܝܐ ܕܐܘܚܕܢܘܬܐ ܕܥܝܪܩ، ܪܚܩܐ ܝܘܚ ܡܢ خط ܕܫܘܝܘܬܐ، ܘܝܕܥܚ خط ܕܫܘܝܘܬܐ ܝܠܗ ܕܪܓܐ ܕܡܐܟ ܕܐܡܪܚ ܕܚܡܝܡܘܬܐ ܗܘܝܐ ܪܒܐ ܪܡܢܬܐ ܓܘ ܕܝܗ. ܦܟܡܐ ܕܐܣܩܚ ܠܓܪܒܝܐ، ܪܚܩܐ ܝܘܚ ܡܢ خط ܕܫܘܝܘܬܐ، ܒܨܪܐ ܝܠܗ ܕܪܓܐ ܕܚܡܝܡܘܬܐ ܐܟܐ. ܘܐܦ ܟܪܝܘܬܐ ܕܝܘܡܐ طبعا ܐܝܬܠܢ ܡܨܥܐ ܕܣܬܘܐ ܫܬܝܐ، ܘܐܟܐ ܐܝܬܠܢ ܘܒܨܘܪܘܬܐ، ܡܐܟ ܕܐܡܪܚ، ܙܘܝܬܐ ܕܢܦܠܬܐ ܕܙܠܓܐ ܕܫܡܫܐ. ܐܦ ܐܢܝ ܟܡܐ ܕܗܘܝ ܠܢ ܙܠܓܐ ܕܫܡܫܐ ܓܢܝܐ ܘܡܬܓܢܝܐ، ܕܪܓܐ ܕܚܡܝܡܘܬܐ ܗܘܝܐ ܒܨܘܪܬܐ. ܒܣ ܐܢ ܟܡܐ ܕܗܘܝ ܠܢ ܙܠܓܐ ܕܫܡܫܐ ܗܘܝ ܠܢ ܡܐܟ ܕܐܡܪܚ ܒܐܣܟܡܐ ܬܪܝܨܐ ܐܬܝ ܠܢ، ܗܘܐ ܡܘܙܓܐ ܕܝܢ ܒܘܫ ܚܡܝܡܐ. طبعا ܠܝܬ ܥܪܩܠܬܐ ܓܘ ܕܡܘܙܓܐ، ܐܢ ܐܣܟܡܐ ܕܙܠܓܐ ܕܫܡܫܐ ܐܬܝܐ ܝܠܗ ܒܐܣܟܡܐ ܬܪܝܨܐ ܐܠ ܕܐܪܥܐ. ܦܐ ܐܟܐ ܐܢܐ، ܟܡܐ ܕܪܚܩܚ ܡܢ، ܐܙܠܚ ܠܗ ܓܪܒܝܐ ܘܓܪܒܝܐ ܡܕܢܚܐ ܡܢ ܐܩܠܝܡܐ ܕܟܘܪܕܣܬܢ ܝܠܘܦܢ، ܕܪܓܐ ܕܚܡܝܡܘܬܐ ܗܘܝܐ ܒܨܘܪܬܐ ܘܡܪܝܛܐ ܠܘܟܘܢ ܐܟܐ ܥܠܝ ܐܪܥܬܐ ܘܪܝܡܝ. ܘܡܢܕܝ ܬܪܝ، ܟܡܐ ܕܪܚܩܚ ܡܢ خط ܕܫܘܝܘܬܐ، ܡܐܟ ܕܐܡܪܚ ܕܪܓܐ ܕܚܡܝܡܘܬܐ ܟܐ ܦܝܫܐ ܒܨܘܪܬܐ، ܣܒܒ ܪܚܩܐ ܝܘܚ ܡܢܗ ܕܝܗ. ܘܐܦ ܝܪܚܐ ܕܝܘܡܐ، طبعا ܟܪܝܘܬܐ ܕܝܗ ܐܝܬܠܗ ܡܥܒܕܢܘܬܐ ܥܠ ܕܪܓܐ ܕܚܡܝܡܘܬܐ. ܐܢ ܗܘܐ ܝܘܡܐ ܝܪܝܟܐ ܠܐ. ܝܥܢܝ ܐܦ ܚܙܚ ܠܗ ܝܘܡܐ ܟܠܗ ܢܦܠܐ ܝܠܗ ܙܠܓܐ ܕܫܡܫܐ ܐܠ ܕܐܪܥܐ، ܦܐ ܦܝܫܐ ܝܠܗ ܐܪܥܐ ܚܡܝܡܬܐ. ܐܢ ܐܟܐ ܝܠܘܦܢ ܚܒܝܒ̈ܐ، ܐܢ ܐܬܐ ܠܢ ܫܘܐܠܐ، مثلا ܐܡܪܝ ܛܠܘܟܘܢ، ܡܨܥܐ ܕܚܡܝܡܘܬܐ ܒܐܩܡܐ ܕܣܬܘܐ. ܐܢ ܐܬܐ ܠܢ ܫܘܐܠܐ، ܡܨܥܐ ܕܚܡܝܡܘܬܐ ܒܐܩܡܐ ܕܣܬܘܐ ܝܠܗ ܝܪܚܐ ܕفراغ. ܡܨܥܐ ܕܚܡܝܡܘܬܐ ܒܝܪܚܐ ܕܣܬܘܐ. ܝܥܢܝ ܐܡܪܝ ܛܠܘܟܘܢ، ܐܡܪܝ ܠܘܟܘܢ ܡܨܥܐ ܕܚܡܝܡܘܬܐ ܒܝܪܚܐ ܕܣܬܘܐ، ܝܥܢܝ ܐܝܢܝ ܝܪܚܐ ܒܘܫ ܩܪܝܪܐ ܝܠܗ؟ فراغ. ܕܐܡܪܝܬܘܢ ܟܢܘܢ ܬܪܝܢܐ. ܐܢ ܐܡܪܝ ܠܢ ܡܨܥܐ ܕܚܡܝܡܘܬܐ ܐܩܡܐ ܕܩܝܛܐ، ܝܥܢܝ ܐܝܢܝ ܝܪܚܐ ܒܘܫ ܚܡܝܡܐ ܝܠܗ؟ ܕܐܡܪܚ ܬܡܘܙ. ܦܪܡܐ ܠܘܟܘܢ ܝܠܘܦ̈ܢ، ܝܥܢܝ ܐܟܐ ܝܪܚܐ ܕ1، ܐܟܐ ܝܪܚܐ ܕ7. ܝܕܥ ܠܘܟܘܢ ܝܠܘܦ̈ܢ، ܐܝܐ ܝܠܗ، ܐܟܐ ܗܘܠܗ شرح ܠܘܟܘܢ بعدين ܐܝܟܢܝܘܬܐ ܕܚܡܝܡܘܬܐ ܓܘ ܩܝܛܐ. ܐܝܟܢܝܘܬܐ ܕܚܡܝܡܘܬܐ ܐܟܐ ܐܝܬܠܢ ܓܘ ܣܬܘܐ ܫܪܝܚܐ ܠܢ ܓܘ ܩܝܛܐ، ܐܬܚ ܡܟܡܠܚ ܠܗ ܠܘܟܘܢ ܝܠܘܦ̈ܢ. ܐܟܐ ܐܝܬܠܢ ܒܨܝܪܘܬܐ ܕܓܢܝܬܐ، ܙܘܝܬܐ ܘܡܦܠܬܐ ܕܙܠܓܐ ܕܫܡܫܐ. ܐܝܬܠܢ ܘܝܘܪܟܐ ܕܝܘܡܐ، طبعا ܘܨܦܝܘܬܐ ܕܐܐܪ، ܐܢܐ ܟܠܝܗܝ ܐܝܬܠܗ ܡܥܒܕܢܘܬܐ ܥܠ ܪܝܡܬܐ ܕܕܪܓܐ ܕܚܡܝܡܘܬܐ، ܘܐܝܐ ܒܚܙܚ ܠܗ ܓܘ ܥܕܢܐ ܕܩܝܛܐ. ܟܡܐ ܕܗܘܐ ܐܐܪ ܕܝܢ ܨܦܝܐ ܝܠܘܦ̈ܢ، ܠܐ ܗܘܐ ܠܢ ܥܪܩܠܝܬܐ مثلا، ܠܐ ܗܘܐ ܠܢ ܦܠܛܐ ܕܡܛܪܐ، ܠܐ ܗܘܐ ܠܢ ܥܦܪܐ ܓܘ ܡܘܙܓܐ ܕܝܢ، ܓܘ ܐܐܪ ܕܝܢ، ܒܚܙܚ ܠܗ ܙܠܓܐ ܕܫܡܫܐ ܡܛܝ ܠܢ ܒܐܣܟܝܡܐ ܬܪܝܨܐ ܠܕܐܪܥܐ، ܘܒܗܝ ܝܘܪܟܐ ܕܝܘܡܐ ܗܪ ܗܕܟ ܡܬܥܒܕܐ ܠܕܪܓܐ ܕܚܡܝܡܘܬܐ مثلا ܓܘ ܫܘܦܢ̈ܐ، ܒܥܕܢܐ ܕܩܝܛܐ ܕܗܘܝ ܕܪ̈ܓܐ ܪ̈ܡܢܐ ܡܢ ܚܡܝܡܘܬܐ. ܦܐ ܐܟܐ ܐܬܚ ܚܙܚ، ܐܡܪܝ ܛܠܘܟܘܢ ܝܘܪܟܐ ܕܝܘܡܐ ܘܨܦܝܘܬܐ ܕܐܐܪ، ܐܝܐ ܐܝܬܠܗ ܡܥܒܕܢܘܬܐ ܥܠ ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܘܝܪܚܐ ܒܘܫ ܚܡܝܡܐ ܓܘ ܣܬܘܐ ܝܢ ܡܨܥܬ ܚܡܝܡܘܬܐ ܓܘ ܐܩܡܐ ܕܩܝܛܐ ܝܠܗ ܝܪܚܐ ܕܬܡܘܙ، ܘܐܡܪܢ ܛܠܘܟܘܢ ܓܘ ܐܩܡܐ ܕܣܬܘܐ ܝܠܗ ܝܪܚܐ ܕܟܢܘܢ ܬܪܝܢܐ، ܝܥܢܝ ܝܪܚܐ ܕ1، ܘܬܡܘܙ ܝܠܗ ܝܪܚܐ ܕ7، ܕܝܠܗ ܐܘܐ ܒܘܫ ܚܡܝܡܐ ܡܢ ܟܠܝܗܝ ܝܪ̈ܚܐ ܕܦܐܫ ܠܢ ܓܘ ܩܝܛܐ. ܘܐܟܐ ܐܝܬܠܢ ܓܘ ܐܩܠܝܡܐ ܘܒܣܘܓܐ ܕܦܢܝܬܐ ܙܘܕܐ ܡܢ 30%، ܝܥܢܝ ܕܪܓܐ ܕܚܡܝܡܘܬܐ ܝܗܘܝܐ ܙܘܕܐ ܡܢ 30 ܠܡܘܙܓܐ ܓܘ ܐܩܠܝܡܐ ܕܟܘܪܕܣܬܢ. ܘܚܕ ܚܕ ܓܗܐ طبعا ܒܘܫ ܗܘܝܐ ܙܘܕܢܬܐ، وخاصة ܒܐܢܐ ܫܢ̈ܐ ܐܚܪ̈ܝܐ ܚܙܝܬܘܢ ܐܦ ܕܪܓܐ ܕܚܡܝܡܘܬܐ ܗܝ ܡܛܝܐ ܠ40، ܒܣ ܐܟܐ ܓܘ ܟܬܒܘܟܘܢ ܗܘܠܗ ܡܕܟܪ ܠܘܟܘܢ ܗܘܝܐ ܒܘܫ ܙܘܕܐ ܡܢ 30 ܕܪ̈ܓܐ ܡܐܝ̈ܐ. ܘܐܟܐ ܗܪ ܗܕܟ ܐܝܬܠܢ ܝܠܘܦ̈ܢ ܚܒܝܒ̈ܐ، ܫܡܗ ܒܪܘܚܐ ܕܚܡܝܡܘܬܐ ܫܢܬܝܐ ܓܘ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ، ܘܒܗܝ ܒܘܫ ܙܘܕܐ ܝܠܗ ܐܟܐ، ܒܘܫ ܓܘܪܐ ܡܢ 25% ܠܟܠ ܡܢ ܗܘܦܪܟܝܐ ܘܐܩܠܝܡܐ. ܝܥܢܝ على أساس ܠܐܟܐ ܕܪܓܐ ܕܚܡܝܡܘܬܐ ܐܟܐ ܐܝܬܠܢ ܗܘܝ ܒܘܫ ܪܘܝܚܐ، ܘܒܥܕܢܐ ܕܗܘܦܪܟܝܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܝܠܘܦ̈ܢ ܐܝܬܠܢ ܐܟܐ ܢܦܠܬܐ، ܐܝܬܠܢ ܒܣ ܢܦܠܬܐ ܫܝ، ܐܦ ܗܝ ܐܝܬܠܢ شرح ܕܝܗ، ܢܦܠܬܐ ܝܠܗ تساقط. ܢܦܠܬܐ ܝܠܗ تساقط. ܐܬܚ ܚܙܚ ܐܕܫ̈ܐ ܕܢܦܠܝܬܐ ܐܝܬܠܢ، ܚܠܦܐ ܐܟܐ ܐܝܬܠܢ ܝܠܘܦ̈ܢ، ܚܙܘ ܡܢ ܓܘ ܟܬܒܐ، صفحة 53، ܐܝܬܠܘܟܘܢ ܚܠܦܐ ܟܡܝܘܬܐ ܕܢܦܠܬܐ ܘܐܕܫܐ ܡܢ ܐܩܠܝܡܐ، ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܟܐ ܐܝܬܠܢ ܫܘܐܠܐ. ܫܘܐܠܐ ܟܬܒܘ ܠܗ ܝܠܘܦ̈ܢ، ܚܠܦܐ ܟܡܝܘܬܐ ܕܢܦܠܬܐ ܘܐܕܫܐ ܡܢ ܦܚܠܬܐ ܘܐܕܫܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. وطبعا ܐܝܐ ܐܝܬܠܗ أسباب. ܛܡܐܝ ܚܠܦܐ ܟܡܝܘܬܐ، ܡܨܚ ܐܡܪܚ نقطة ܕ1، جواب، نقطة ܕ1. ܝܠܘܦ̈ܢ جواب. ܐܝܬܠܘܟܘܢ ܓܘ ܟܬܒܐ ܡܐܫܪܘ ܠܗ، ܐܟܐ ܐܝܬܠܢ ܠܦܘܬ ܥܒܘܕ̈ܐ ܡܥܒܕܢ̈ܐ ܥܠ ܡܘܙܓܐ. ܠܦܘܬ ܥܒܘܕ̈ܐ ܡܥܒܕܢ̈ܐ ܥܠ ܡܘܙܓܐ. ܡܘܙܓܐ. ܘܥܒܘܕ̈ܐ ܪ̈ܫܝܐ ܕܢܦܠܬܐ ܝܠܗ، ܘܥܒܘܕ̈ܐ ܪ̈ܫܝܐ ܠܢܦܠܬܐ ܝܠܗ ܡܐ ܡܢܕܝ؟ ܟܘܦܘܝܬܐ ܐܐܪܝܐ. ܟܘܦܘܝܬܐ ܐܐܪܝܐ. ܐܝܬܠܢ ܟܘܦܘܝܬܐ ܐܐܪܝܐ. ܘܐܟܐ ܐܝܬܠܢ ܕܐܬܝ ܡܢ ܝܡܐ ܡܨܥܝܐ. ܕܐܬܝ ܠܢ ܡܢ ܝܡܐ ܡܨܥܝܐ، ܐܝܐ ܝܠܗ ܚܕ نقطة ܝܠܘܦ̈ܢ. ܘܢܦܠܝ ܓܘ ܐܩܠܝܡܐ، ܘܢܦܠܝ، ܐܝܐ ܬܪܝ، ܢܦܠܝ ܓܘ ܐܩܠܝܡܐ ܟܘܪܕܣܬܢ ܐܕܫ̈ܐ ܕܢܦܠܝܬܐ ܐܝܟ ܡܛܪ̈ܐ ܘܬܠܓ̈ܐ. ܝܠܘܦ̈ܢ ܐܝܟ ܡܛܪ̈ܐ ܘܬܠܓ̈ܐ ܘܒܪܕܐ. ܐܦ ܐܝܐ ܝܠܗ ܚܕ ܡܢ ܢܘܩܙ̈ܐ ܐܢܢܩܝ̈ܐ ܕܚܠܦܐ ܟܡܝܘܬܐ ܕܢܦܠܬܐ. ܘܐܟܐ ܐܝܬܠܢ ܘܢܚܬܬܐ ܬܠܓܐ، ܦܪܝܫܐܝܬ ܓܘ ܦܢܝ̈ܬܐ ܛܘܪ̈ܝܐ. ܚܙܚ ܠܗܝ ܢܦܝܠܐ ܒܟܡܝܘܬܐ ܕܡܦܠܝ̈ܬܐ ܕܬܠܓܐ ܓܘ ܝܪܚܐ ܕܣܬܘܐ، ܘܫܪܝ ܠܢ ܢܦܠܝ̈ܬܐ ܕܬܠܓܐ ܒܟܢܘܢ ܩܕܡܝܐ ܘܬܪܝܢܐ ܘܫܒܛ. ܐܝܡܢ ܐܝܬܠܢ ܢܦܠܝ̈ܬܐ ܕܬܠܓܐ؟ ܓܘ ܟܢܘܢ ܩܕܡܝܐ ܘܬܪܝܢܐ ܘܫܒܛ. ܐܢܐ ܝܠܗ ܢܦܠܬܐ ܕܬܠܓܐ ܒܕܐܢܐ ܝܪ̈ܚܐ. ܘܐܟܐ ܐܝܬܠܢ ܘܩܪܩܦܝ̈ܬܐ، ܐܟܐ ܐܝܬܠܢ ܛܘܪ̈ܢܐ، ܐܝܬܠܢ طبعا ܥܠܝ̈ܐ ܝܠܗ ܘܠܚܦܝ ܓܘ ܓܪܒܝܐ ܝܠܘܦܢ، ܢܦܠܝ ܥܠܝܗܝ ܓܘܢܐܝܬ ܬܠܓܐ ܒܘܫ ܡܢ ܡܐ ܕܐܝܬ ܓܘ ܦܢܝ̈ܬܐ ܐܚܪ̈ܢܐ. ܦܘܪܡܐ ܠܘܟܘܢ ܝܠܘܦܢ. ܘܐܟܐ ܐܝܬܠܢ ܒܣ ܚܕ ملاحظة، ܒܣ ܚܕ ملاحظة ܐܝܬܠܢ ܒܘܬ ܢܦܠܝ̈ܬܐ ܕܡܛܪܐ. طبعا ܐܝܬܠܢ ܒܘܫ ܓܘܪܐ ܟܡܝܘܬܐ ܕܢܦܠܝ ܠܢ ܓܘ ܚܢܩܝܢ ܘܓܘ ܙܟܘ. ܐܢ ܐܡܪܚ ܓܘ ܚܢܩܝܢ طبعا ܟܡܐ ܢܦܠܝ ܠܢ ܟܡܝܘܬܐ؟ 300، ܐܟܐ ܐܝܬܠܢ ܘ28، 28 ܓܘ ܚܢܩܝܢ. ܘܓܘ ܙܟܘ ܢܦܠܝ، طبعا ܢܦܠܝ ܠܢ ܟܡܐ ܝܠܗ؟ 702، 702. ܐܝܐ ܒܟܡܝܘܬܐ طبعا ܕܡܛܪܐ ܕܢܦܠܝ ܠܢ ܓܘ ܕܐܢܐ ܫܘܦܢ̈ܐ. طبعا ܡܠܝܡ ܝܠܗ ܐܢܐ ܟܡܝܘܬܐ ܕܡܛܪܐ ܝܠܘܦܢ. ܕܥܪܚ ܚܕܐ ܓܗܐ ܐܚܪܬܐ بعدين ܟܡܠܚ ܠܘܟܘܢ موضوع ܚܕܬܐ.